ໂດຍ ສະບາຍດີ ມື້ນີ້ມາພົບກັບເກດອີກແລ້ວເນາະ ກັບຊ່ອງນ້ອງໃໝ່ທີ່ມີຊື່ວ່າ ສອງອ້າຍນ້ອງໄທລາວ ຊຶ່ງຊ່ອງນີ້ເປັນຊ່ອງທີ່ເກດກັບອ້າຍເມກເຮັດຮ່ວມກັນເນາະ ເປັນຊ່ອງໃນແບບວ່າສອງອ້າຍນ້ອງທ່ຽວ ພາທ່ຽວເນາະ ຊຶ່ງສ່ວນຫຼາຍກໍຈະເປັນແບບວ່າ ເກດຈະຢູ່ຝັ່ງລາວຫຼາຍກວ່າ ແຕ່ອ້າຍເມກຈະຢູ່ຝັ່ງໄທເນາະ ລາວຈະຂ້າມມາທ່ຽວຫາເກດຕະຫຼອດດອກ ແຕ່ວ່າການນຳທ່ຽວຂອງເກດສ່ວນຫຼາຍຈະເປັນການຫາຢູ່ຫາກິນເນາະ ກັບເຮັດອາຫານພື້ນບ້ານ ສະໄຕແບບລາວໆນີ້ແຫຼະ ບາງທີອາດຈະເປັນອາຫານທີ່ທຸກຄົນອາດຈະບໍ່ເຄີຍກິນເນາະ ເປັນອາຫານແບບທຸກຄົນອາດຈະຄິດວ່າມັນເປັນແປກໃໝ່ ຫຼືວ່າແມ່ນອາຫານທີ່ກິນບໍ່ໄດ້ ແຕ່ວ່າຢູ່ພີ້ນີ້ອາດຈະເປັນອາຫານແບບປົກກະຕິເນາະ ແຕ່ວ່າກໍໃຫ້ທຸກຄົນຫັ້ນຝາກຕິດຕາມເດີ ແລ້ວກໍມື້ນີ້ເກດວ່າຊິໄປຂວ້າງແຫເນາະ ຂວ້າງແຫ ຂວ້າງແຫອີກແລ້ວ ຂວ້າງແຫຢູ່ນ້ຳຊານເນາະ ຢູ່ລ່ອງຊານ ຢູ່ບໍລິຄຳໄຊ ຢູ່ບ້ານຂອງໂຕຍເນາະ ໂຕຍໂຢຍ ກັບອູ່ຄຳ. ມື້ນີ້ເກດວ່າຊິໄປຊອກນີ້ກໍຄວາມມາ ເປົ້າໝາຍນີ້ຄືຈະໄປຊອກເພື່ອຈະກັບໄປວຽງແລ້ວເນາະ ມື້ອື່ນຈະໄດ້ເດີນທາງກັບວຽງ ແລ້ວກໍສ່ວນປາທີ່ໄດ້ນີ້ ກໍຄິດວ່າຈະເອົາໄປຝາກເປັນຂອງຕ້ອນໃຫ້ກັບພໍ່ຕູ້ແມ່ຕູ້ຢູ່ທີ່ນະຄອນຫຼວງເນາະ ແລ້ວກໍມີກໍໄດ້ ຖ້າຫາກໄດ້ຫຼາຍຈະເອົາໄປຝາກເຂົາເນາະ ແຕ່ວ່າຖ້າໄດ້ໜ້ອຍນີ້ກໍພິຈາລະນາໃໝ່. ແລ້ວກໍອີກຢ່າງໜຶ່ງ ສ່ວນໜຶ່ງເກດວ່າຈະເອົາຝາກໄປໃຫ້ແມ່ເນາະ ຖ້າຫາກໄດ້ຫຼາຍ ກໍຈະຝາກໃຫ້ແມ່ຢູ່ທີ່ອຸດົມໄຊເນາະ ຄົນພື້ນຖານເນາະ ເກດເປັນຄົນພື້ນຖານຢູ່ອຸດົມໄຊ ຢູ່ເຂດບ້ານກໍມີທຳມະຊາດທີ່ມັນເຢັນຄືກັນກັບບ້ານໂຕຍ ແຕ່ວ່າເວົ້າເລື່ອງປານີ້ມັນຈະໜ້ອຍກວ່າ ກໍເລີຍວ່າທາງບ້ານໂຕຍນີ້ຍັງອຸດົມສົມບູນຫຼາຍກວ່າ ແຕ່ອາກາດທາງບ້ານມັນຮູ້ສຶກວ່າມັນເຢັນກວ່ານີ້ ມັນເຢັນກວ່ານີ້ ເພາະວ່າຊ່ວງແລ້ວນີ້ເກດກັບບ້ານໄປນີ້ເປັນຫວັດເລີຍ. ອາກາດປ່ຽນເນາະ ນະຄອນຫຼວງວຽງຈັນ ຂີ່ລົດໄຟໄປຫາອຸດົມໄຊປະມານ 3 ຊົ່ວໂມງ ກັບມີໂຕຊ້າກໍປະມານ 5 ຊົ່ວໂມງເນາະ ອາກາດມັນປ່ຽນກະທັນຫັນເກີນໄປ ອາກາດຢູ່ນະຄອນຫຼວງມັນຮ້ອນລະ ເກດກັບໄປອຸດົມໄຊແລ້ວມັນເຢັນນະ ມັນເຢັນກໍແບບກະທັນຫັນ ແລ້ວປັບໂຕບໍ່ທັນ ຫວັດຈັບ ກັບບ້ານໄປແມ່ນຮັກສາໂຕຢ່າງດ່ວນ ບໍ່ໄດ້ເຮັດຫຍັງເລີຍ ກໍມີແຕ່ໄປພາອ້າຍເມກເລາະທ່ຽວເລັກໆນ້ອຍໆເນາະ ພາຂີ່ລົດອ້ອມນະຄອນຫຼວງຫັ້ນລະ ອ້ອມນະຄອນຫຼວງ ບໍ່ແມ່ນນະຄອນຫຼວງເນາະ ເວົ້າຜິດ ອ້ອມຕົວເມືອງ ເທດສະບານແຂວງອຸດົມໄຊຫັ້ນເນາະ ແລ້ວກໍພາລາວໄປວັດພະເຈົ້າສິງຄຳ ຊຶ່ງເປັນວັດທີ່ສັກສິດເນາະ ເປັນພະທີ່ສັກສິດຂອງແຂວງອຸດົມໄຊ. ເອົາເນາະ ທຸກໆຄົນ ກໍຈະປະມານນີ້ເນາະ ດຽວນີ້ເກດຈະກຽມເຄື່ອງ ກຽມຈະໄປຂວ້າງແຫກ່ອນເນາະ ຖ້າເບິ່ງຜົນງານເດີວ່າມື້ນີ້ນີ້ຊິໄດ້ໜ້ອຍໄດ້ຫຼາຍສ່ຳໃດ ເພາະວ່າເປົ້າໝາຍເນາະ ກໍຢາກເອົາໃຫ້ໄດ້ຫຼາຍໆ ເພື່ອຈະໄປຝາກຫຼາຍຄົນເນາະ ແມ່ນມີຫຼາຍຄອບຄົວ ກໍປັນກັນເລັກໆນ້ອຍໆ ຖ້າຫາກໄດ້ໜ້ອຍກໍປັນກັນເລັກໆນ້ອຍໆ ພໍປີ້ງພໍປົ່ນນີ້ແຫຼະທຸກຄົນ. ເອົາ ຝາກຕິດຕາມ ແລ້ວກໍກຽມຮັບຊົມກັນເລີຍວ່າຜົນງານຂອງເຮົາຊິໄດ້ໜ້ອຍໄດ້ຫຼາຍສ່ຳໃດເນາະ. ເອົາ ໂອເຄ ເຮົາກຽມເຄື່ອງກ່ອນເດີ. ຄົນ เรามาดูไอ้เกตเราควงแหจุดที่เราชอบมากันเนาะ ว่าจะได้ไหม นี่ก็คือรอบแรกนะ ชัวร์ ไปแล้ว ตามไปดูดีไหมทุกคน มันลื่นนะ แต่ว่า วิ่ง มาแล้วหนึ่ง มาแล้ว มาแล้วสอง มาแล้วสอง ไม้ใกล้ยังไม่ได้ลงไปเลย ไม้ใกล้ก่อน เดี๋ยวค่อยลง ลิง ลิง ໄດ້ແລ້ວ เอานี่มาหน่อยดิ ลิงเอ้ย เอานี่มา ทุกคน นี่ สองแต้ม เป็นปลาที่มันมีไข่ ใช่ป่าววะ ใช่ปลาที่มันไข่เยอะๆป่ะ ແມ່ນ ເອີ ເອົາເຫຍື່ອນັ້ນມາ ລືມເລີຍເນາະ ปลาไข่เยอะนะตัวนี้ ເກືອບລອດແຫ ຄົນຂ້າມຝັ່ງກັບຝັ່ງພຸ້ນ. ໄດ້ສອງໂຕ ສອງໂຕສົດໆເລີຍ. ດຽວພາມັນໄປວຽງດ້ວຍ. ໂອເຄເນາະ ຕິດຕາມເບິ່ງກັນວ່າມັນມີຜົນງານແລ້ວ ຖ່າຍໄປເລື້ອຍໆເນາະ. ຢູ່ນີ້ກ່ອນ ດຽວເຮົາຢູ່ນີ້ກັນຍາວໆນະ ຢ່າງນ້ອຍກໍມີ 2-3 ຊົ່ວໂມງນັ້ນແຫຼະ ເພາະວ່າວັນນີ້ເຮົາຕຽມຕົວຈະມາຄວງແຫນີ້ແຫຼະ ກໍເລີຍມາລໍດູຕາມກັນວ່າຈະໄດ້. ຫວ່ານຢູ່ເທິງພີ້ເອົາ ຂໍແຕ່ວ່າຢ່າເກາະກໍພໍລະ ແຕ່ຄືຊິບໍ່ເກາະດອກ ເຫັນຮອຍຄົນໄປຫວ່ານຢູ່. ບໍ່ເກາະຫວາ? ເກາະ. ຈັບບໍ່? ບໍ່ຈັບກໍໄດ້ ນ້ຳບໍ່ເລິກເນາະ. ຫື? ຖ້າລຸ້ນທຸກຄົນ ຖ້າລຸ້ນແຕ້ມໄປ ຄ່ອຍໆຫວ່ານໄປ ໄດ້ເທື່ອສອງ ເທື່ອສາມ ເທື່ອໜຶ່ງໂຕກໍຍັງດີເນາະ. ແຕ່ວ່າຄັນບໍ່ໄດ້ເລີຍກໍສອງເທື່ອໄດ້ເທື່ອໜຶ່ງກໍຍັງດີ. ໂອ້ ເຈົ້າກໍຫຼຽວບໍ່ຄ່ອຍເດ້ຊະນະ. ໂອ້ ປ້າ ດີໃຈນະ ຄົນບິນລົງປານນັ້ນ ກໍຈະກຣີດ ກໍຈະກຳບໍ່ໄດ້. ເຈົ້າຊິເບິ່ງອີ່ຫຍັງ? ໂອ້ ໂຫດຂະໜາດເວີຍ ກ້ອງບໍ່ໃຫຍ່ເດ້ເນາະ ຢູທູບເບີນະ. ໂອ້ຍ ຕ່ຳໆເດ້ທຸກຄົນເບິ່ງ ຈັກແມັດທຸກຄົນວ່າ ໜ້າຈະປະມານນັ້ນນະ 2 ແມັດປາຍ 3 ແມັດຢູ່ເດ້ນີ້. ໃຄແຕ່ທາງລຸ່ມມັນເປັນອັນໃດ ຂີ້ຕົມ ນີ້ຊິໄດ້ຢູ່. ໂອ້ໂຫ ຄືຢູ່ ຄືຢູ່ຊັ້ນນະ. ຕັ້ງໃຈລົງມາຫາຊື່ດອກ ບໍ່ແມ່ນຫຍັງດອກ. ໄປຢຽບອັນນັ້ນແລ້ວວ່າມິ່ນຕົກລົງມາເລີຍເວີຍ. ນີ້ ຊິໄປເບິ່ງຄລິບຄືນ ມັນຕະຫຼົກ. ເນາະ ແມ່ນກໍມີແຕ້ມເນາະ. ຄືຢູ່ນຳນ້ຳເວີນນີ້ເນາະ ເຫັນຮອຍຄົນຢືນກໍໜ້າຈະມີປາເລື້ອຍໆຢູ່. ດຽວລອງຈິ້ງຢູ່ນີ້ບຶດໜຶ່ງບໍ? ຄວງເທິງແລະຄວງລົງ ຄວງເທິງຄວງລົງ ລອງເບິ່ງ. ເຫັນປາທຸກຄົນ ປາໃຫຍ່ຫວາ? ນີ້ເກດປາ. ວ້າ ຕາຍ ບໍ່ມີແລ້ວຫວາ? ມີແລ້ວຫວາ? ປາເພຍຫວາ? ມີຢູ່ ມີຢູ່ທຸກຄົນ ໜ້າຈະມີຢູ່. ບໍ່ແມ່ນ ແມ່ນຫຍັງ? ໂອ້ຍ ມີແຕ້ມແລ້ວທຸກຄົນ. ປາຫຍັງ? ປາໃຫຍ່. ເອົາໄປຈັບຈອມໃຫ້ບໍ? ພຸ້ນນະ ບໍ່ສົນໃຈປາອື່ນເລີຍຫວາ? ໂຕນີ້ແລ້ວ. ໂອ້ໂຫຍ ໄດ້ປາປາກໃຫຍ່ທຸກຄົນ. ນີ້ ຂ້າມມາແລ້ວນີ້ມັນກໍພໍມີແຮງເນາະ. ປາໄຊນີ້ໜ້າຈະປະມານ 6 ຂີດບໍ? 6-7 ຂີດນີ້ແຫຼະທຸກຄົນ ປາປາກໃຫຍ່ເນາະ. ເອົາ ຂີ້ຮ້າຍກະພໍມີກຳລັງໃຈຢູ່ເນາະ. ເຜົາຢູ່ຫວາ? ເຮົາຕ້ອງອັນນັ້ນນັອກມັນເນາະ ເພາະວ່າເຮົາມີແຕ່ຖົງອັນນີ້ໜຶ່ງເດ້. ເຂົາແຕ່ຫາງຍັງຢູ່ນອກຢູ່ເນາະ. ເບິ່ງເດີທຸກຄົນ ປາ ແຕ່ຈັບດູ ຈັບຈຸ້ມກີ້ມດູ ນີ້ເນາະ ໄຊບໍ່ແມ່ນທຳມະດາເນາະທຸກຄົນ ຖືວ່າໃຫຍ່ຢູ່ນະທຸກຄົນເນາະ. ໄຊນີ້ມາຫວ່ານແຫ ຖືວ່າໂອເຄ ຫວ່ານໄປຫວ່ານມາກໍພໍໄດ້. ຕອນນີ້ກໍເອົາໄຂ່ ປາປາກໃຫຍ່ທຸກຄົນ ແຕ່ວ່າເປັນປາທຳມະຊາດເດີ ບໍ່ແມ່ນປາລ້ຽງ. ສ່ວນຫຼາຍປານີ້ເຂົາກໍລ້ຽງເນາະ ແຕ່ວ່າອັນນີ້ປາທຳມະຊາດ. ນັ້ນ ນັອກເຂົາກ່ອນຂ້ອຍວ່າ ວ່າໄປ ຂ້ອຍຊິຮັບປະກັນໃຫ້ເຈົ້າບໍ່ລະ? ໂອ້ ຮຽບຮ້ອຍເນາະ. ຄັນເບິດຖົງນີ້ເປັນປາເບິດໄຄແນ່ເນາະ. ແຖວນີ້ເລີຍເຂົາເອົາ ເດ້ ອຸ້ຍ ແມ່ນລະ ແມ່ນລະ ເປັນຕາຈຶ້ງຢູ່ ເຮັດໃຫ້ເກດຍິ້ມເບົາໆລະ. ເພາະວ່າແຖວນີ້ເຂົາເຈົ້າຄົນມາ ເຂົາເຈົ້າມັກມາຈຶ້ງນະທຸກຄົນ. ແຖມນ້ຳຕື້ນໆ ແຖມບໍ່ມີຂີ້ເຫຍື້ອທຸກຄົນເດ້ ບໍ່ມີຕໍ. ເອົາ ເປັນໄອ້ເກດຍິ້ມເບົາໆລະ. ສອງແຕ້ມ ຕ້ອງເປັນສອງແຕ້ມທີ່ມີລາຄາເດີທຸກຄົນເດີ. ໂອ້ ນີ້ຄືວ່າເຫຼືອງອ່ອງຕ່ອງແທ້. ປານີ້ ແຕ່ເຮົາເຫັນແຕ່ຄົນອື່ນມາຈຶ້ງເນາະ ເຮົາບໍ່ມາຈັກເທື່ອທາງນີ້ເນາະ. ແຕ່ວ່າມື້ນີ້ເຂົາຄືບໍ່ມາຊັ້ນ. ຕອນຂ້ອຍເວົ້າວ່າລຽບຕາຝັ່ງແຖວບ້ານຂ້ອຍ ແຖວນັ້ນແຫຼະ ຂ້ອຍຊິພາໄປ ບໍ່ເຫັນເຂົາໄປຫັ້ນ ຂ້ອຍວ່າ. ໄດ້ຄັກນັ້ນ ເຮັດທຸກຄົນ ມື້ນີ້ກຽມເນາະ. ເຮົາຊິຈຶ້ງຢູ່ແຖວນີ້ແຫຼະ ລອງເບິ່ງ ຖ້າວ່າມັນໄດ້ເຮົາກໍຈຶ້ງໆໄປເລີຍເນາະ ໄອ້ເກດເນາະ. ປາກໍປາຍນີ້ແຫຼະກໍໄດ້ເນາະ. ເອົາ ຢ່າໜີເດີ ຢ່າໜີຄືອັນນ່າ ກະສອບເດີ ກະສອບມີຕີນນະ ກະສອບນະ. ເປ້ມາບັກອີ່ດີທຸກຄົນ ຂ້າມນ້ຳມາ ມາຢອງປາໄວ້ ນອນ ມືນຕາເບິ່ງຂຶ້ນມາບໍ່ເຫັນກະສອບ ລັບໄປໃສກໍບໍ່ຮູ້ເລີຍ. ສອງຄົນນີ້ໄດ້ຢູ່ນຳກັນຕອນນັ້ນ ກະສອບຍັງໃສ່ນ້ຳກົດ ໂອ້ຍ ບໍ່ຄັກໆ ກະສອບນະ. ຕາຍໆ ຊິໄດ້ຊອກກະສອບຄູ່ໃຈໃໝ່ລະ. ມັນຕ້ອງເອົາຫີນເອົາຫຍັງອອກດີໆເນາະທຸກຄົນ ມັນຈຶ່ງຊິອັນນ່າ ມັນຈຶ່ງຊິແຕກ ແລ້ວກໍມັນຊິບໍ່ຂາດເນາະທຸກຄົນ. ຕ້ອງໄດ້ເກັບດີໆ ຄັນວ່າຊິແຕກກໍຕ້ອງເອົາຂີ້ເຫຍື້ອອອກດີໆ. ອັນນີ້ໝ່ອງຫວ່ານຫຼາຍທຸກຄົນ ຍາວໆ ເທົ່ານີ້ ຫວ່ານໄປຫວ່ານມາ ຄັນວ່າມັນໄດ້ເລື້ອຍໆ ຄືຮອບນີ້ເດ້ເນາະ. ແບບນ້ຳບໍ່ເລິກອີກທຸກຄົນ. ຄືຊິບໍ່ເກາະອີກ ເບິ່ງນີ້ ຄັນເກາະເຂົາບໍ່ມາຫວ່ານດອກ ແຖວຊື່ຕົ້ນໄມ້. ຈັດ ຄ່ອຍໆຫວ່ານໄປ. ທຸກຄົນ ມື້ນີ້ກໍພາກັນໄປຫວ່ານແຫມາລະ ຄົນ ໄດ້ເຍອະໄໝຄະ? ບໍ່ຄ່ອຍໄດ້ປານໃດມື້ນີ້ນະ ປາບໍ່ຂຶ້ນ ປາບໍ່ຂຶ້ນເລີຍ. ບໍ່ມີໃຜໄດ້ ຄົນອື່ນກໍບໍ່ໄດ້ ຄົນອື່ນກໍບໍ່ໄດ້ ເຮົາ ໂອ້ ຖືວ່າຍັງ ເອົາໄດ້ເທົ່ານີ້ຫວາ? ໄດ້ເທົ່ານີ້. ຢ່າລືມນ້ຳກ້ອນ ຢ່າລືມນ້ຳກ້ອນ. ໂອ້ ນ້ຳກ້ອນ ອັນປານັ້ນຢູ່ລຸ່ມຫັ້ນຕິ? ແມ່ນ ໄດ້ແຕ່ໂຊຟີ. ມື້ອື່ນຊິໄປອີກຫວາ? ມື້ອື່ນເຊົ້າວ່າຊິໄປຊ້ຳອີກຈັກໜ່ອຍກັນ. ປາ ຕານີ້ປີ້ງໂຄດແຊບ. ໃຫ້ເກດເອົາເມືອວຽງ ອັນ ເອົາເມືອວຽງ. ບໍ່ ເອົາຊື້ນ້ຳກ້ອນມາເຕັງອີກແມ. ໂອ້ຍ ນ້ຳກ້ອນຫຼາຍແລ້ວ ນ້ຳກ້ອນພໍແລ້ວ. ແຕ່ວ່າເຕັງອັນນີ້ອີກ ເອົານີ້ ເອົາປາລົງໄປແລ້ວເຕັງໃຫ້. ເຕັງກະຄວັດທັງລຸ່ມຂຶ້ນເທິງເລີຍ. ຫັ້ນແຫຼະ. ໂອ້ ຄັນໄດ້ 10 ປາຍໂລຄືບໍ່ໄດ້ແມ່ເນາະ. ແມ່ນແຫຼະ. ແຕ່ໂຕນີ້ເຮົາຈະເອົາກັບໄປວຽງ. ເອົາແລ້ວ ແລ້ວປາທີ່ມັນໄຂ່ເຍອະໆເນາະ. ໂຕນີ້ກິນອະລ່ອຍ. ປາທ້ອງມັນເຫຼືອງດີຂະໜາດເນາະ ທ້ອງມັນເນາະ ຄືເຫຼືອງເລີຍວະ ເຫຼືອງເປັນຕາແຊບຂະໜາດປີ້ງ. ໂອເຄ ແລ້ວຜົນງານກໍຈະມີປະມານນີ້ທຸກຄົນ. ດຽວເຮົາມື້ອື່ນເນາະ. ດຽວຖ້າເບິ່ງມື້ອື່ນ ມື້ອື່ນແກ້ມື ກຽມລອງເບິ່ງ ເພາະວ່າມື້ນີ້ນ້ຳຂຶ້ນຫຼາຍແລ້ວ ບໍ່ມີໃຜໄດ້ເລີຍ ບໍ່ມີຄົນໄດ້ເລີຍ. ໃຜກໍໄດ້ ແຕ່ຄົນໂຄດເຍອະ ເຍອະມາກ. ຄົນຫຼາຍໆ ແຕ່ບໍ່ມີໃຜໄດ້. ມັນນ້ຳຂຶ້ນເດ້ ຜູ້ໃດກໍວ່າປາຈະຂຶ້ນ ສຸດທ້າຍບໍ່ມີໃຜໄດ້. ເຮົາກໍຍັງແຄ້ນນິດໜຶ່ງວ່າໄດ້ເນາະ. ໂອເຄເນາະທຸກຄົນ ກໍຈະປະມານນີ້ເນາະ ຄລິບເຮົາກໍ ສຳລັບມື້ນີ້ກ່າວຄຳວ່າສະບາຍດີເນາະ ບາຍບາຍ. ຝາກກົດຕິດຕາມແດ່ເດີ ບາຍບາຍ. ບາຍບາຍ ໂຕຍ ບາຍບາຍ. ບາຍ.